ຕັ້ງແຕ່ເປີດໂໝດມືອາຊີບມານີ້ ພີ່ນ້ອງເອີຍ ນອນກະດຶກໄດ໋. ບັດຍາມຕື່ນກະຕື່ນແຕ່ເຊົ້າໄດ໋ ບັດນີ້ ຕື່ນມາຫຍັງວະຕິ ກໍອອກໄປຢ້ຽມບ້ານໝູຫັ້ນເດ້. ຕື່ນມາຫາຈິ້ມເຂົ້າໄປໂລດ ໝ່ອງກະດິ່ງນະ. ມີໃຜຄອມເມັນບໍ່ນໍ? ມີໃຜກົດໄລໃຫ້ບໍ່ນໍ? ມັນເປັນກິດຈະວັດປະຈຳວັນຂອງຄຣີເອເຕີໃດ໋. ຕື່ນເຊົ້າມານີ້ຈັບໂທລະສັບໄດ້ ມັນຢາກເອົາມືໄປເດໃສ່ຢູ່ໃນໝ່ອງປຸ່ມກະດິ່ງນະ. ໄປຢ້ຽມບ້ານໝູຫັ້ນເດ້. ກວ່າຊິໄດ້ນອນນີ້ ໂອ້ຍ ແຕ່ກ່ອນບໍ່ໄດ້ເປັນຄຣີເອເຕີນະ ນອນຕັ້ງແຕ່ທຸ່ມໜຶ່ງ ມາເປີດໂໝດມືອາຊີບ ມາເປັນຄຣີເອເຕີນະ 6 ທຸ່ມກໍຍັງບໍ່ໄດ້ນອນ. ເບິ່ງຄລິບໝູ່ ໃຫ້ກຳລັງໃຈໝູ່ລະບາດນີ້ ແລ້ວກໍໄປຢ້ຽມເຮືອນໝູ່ລະບາດນີ້. ຖ້າຫາກບໍ່ໄປ ໝູ່ກໍບໍ່ມາຢ້ຽມເຮົາໃດ໋ ມັນເປັນຈັ່ງຊັ້ນໃດ໋. ເປັນຄຣີເອເຕີນະ ມັນຕ້ອງຊ່ອຍກັນໃດ໋. ນ້ຳເພິ່ງເຮືອ ເສືອເພິ່ງປ່າຫັ້ນນະ ຕ້ອງຊ່ອຍຊຶ່ງກັນແລະກັນໃດ໋. ເຮົາບໍ່ໄປໃຫ້ກຳລັງໃຈໝູ່ ໝູ່ເຫັນຄລິບເຮົາ ໝູ່ກໍຊິເລື່ອນຖິ້ມຄືກັນໃດ໋. ສະນັ້ນເຮົາຊ່ອຍກັນໃດ໋ ຊ່ອຍກັນຊຸກ ຊ່ອຍກັນດັນ ໃຫ້ມັນໄປພ້ອມໆກັນຫັ້ນນະ. ບາດນີ້ໃຜຊິໄດ້ໜ້ອຍໄດ້ມາກ ກໍຂຶ້ນຢູ່ກັບຄວາມສາມາດ ແລະ ຄອນເທັນໄດ໋ ບາດນີ້ພີ່ນ້ອງເອີຍ. ຈັ່ງຊັ້ນໃດ໋ ເລື່ອງຂອງມັນນະ. ອັນຄລິບຊິປັງ ຄລິບຊິດັງ ມັນຂຶ້ນຢູ່ກັບຄອນເທັນເຮົາໃດ໋. ແຕ່ທີ່ສຳຄັນທີ່ແນ່ໆນີ້ ມັນຕ້ອງຊ່ອຍກັນຕັ້ງແຕ່ເລີ່ມຕົ້ນນີ້ ເບິ່ງຄລິບໃຫ້ກັນລະພີ່ນ້ອງເອີຍ. ໃຫ້ກຳລັງໃຈຊຶ່ງກັນແລະກັນ. ເຫັນຄລິບໝູ່ກໍຢ່າຟ້າວຊຸກເລື່ອນຜ່ານຫັ້ນນະ ຈິ້ມເຂົ້າໄປເບິ່ງຫັ້ນນະ ເບິ່ງຈົບແລ້ວກໍໃຫ້ກຳລັງໃຈໝູ່ແຫຼະ. ໝູ່ມັນກໍໄດ້ແຫຼະ. ການເຂົ້າຮອດ ການເຂົ້າເຖິງແຫຼະ ຈັ່ງຊີ້ນະ ລະບົບມັນກໍຈະເປີດໃຫ້ເຮົາແຫຼະພີ່ນ້ອງເອີຍ. ມັນເປັນຈັ່ງຊັ້ນດອກ. ເວົ້າໃຫ້ກັນຟັງຫັ້ນນະ. ຖາມວ່າມັນໄດ້ຫຼາຍຢູ່ບໍ່ ສິ້ນເດືອນມານະ? ສິ້ນເດືອນມາມັນກໍໄດ້ ພໍໄດ້ຊື້ປາທູແຈ່ວຢູ່ດອກ ບໍ່ໄດ້ຫຼາຍປານໃດຄືໝູ່ເຂົາດອກ ແຕ່ກໍເຮັດໄປຫັ້ນເດ້ ເພື່ອມັນຟຸກຫັ້ນນະ. ມັນຟຸກມາພັດໄດ້ເດືອນລະເປັນກ້ອນເປັນກຳເປັນກອບ ປະໂຈ ມັນເປັນຈັ່ງຊັ້ນດອກພີ່ນ້ອງເອີຍ. ຈັ່ງໃດກໍບໍ່ໄດ້ຊີຣຽສດອກ ເຮົາຫຼິ້ນຢູ່ແລ້ວ. ເຮົາບໍ່ໄດ້ມາເປັນຄຣີເອເຕີ ເຮົາກໍຫຼິ້ນ ເຮົາກໍໂພສປົກກະຕິຢູ່ແລ້ວຫັ້ນນະ. ແຕ່ບາດນີ້ເຮົາມີເງິນເດືອນ ເຮົາມີລາຍໄດ້ ເຮົາກໍໂພສໄປສະໝ່ຳສະເໝີໄດ້ບາດນີ້ພີ່ນ້ອງເອີຍ. ຄລິບສັ້ນ ຄລິບຍາວ ແລະ ຂໍ້ຄົງຂໍ້ຄວາມ ພາບນິ່ງ ໄປຈັ່ງຊັ້ນຕົວະ. ແຕ່ລະມື້ແຕ່ລະເວັນນະພີ່ນ້ອງເອີຍເດີ. ຈັ່ງຊັ້ນແຫຼະ ອອກມາເວົ້າສ່ຳນີ້ແຫຼະ. ຕັ້ງແຕ່ເປັນຄຣີເອເຕີມານະ ນອນເດິກຊຸມື້ ຕື່ນແຕ່ເຊົ້າໄດ້ຕີ 3 ຕີ 4 ພໍຈະລຸກໄດ້. ໂອ້ ນອນບໍ່ກີ່ຊົ່ວໂມງນີ້ເນາະ ນອນ 6 ທຸ່ມ ຕີ 1 ຕີ 2 ຕີ 3 ໂອ້ ພັດນອນ 2-3 ຊົ່ວໂມງ ສົມພໍລະ. ບາງເທື່ອຂ້ອຍຢາກເປັນວູບຢູ່ໃດ໋. ມັນນອນບໍ່ເຕັມອີ່ມເນາະ. ເອົ້າ ກໍຂ້ອຍຢາກໄດ້ເງິນເພິ່ນນີ້ລະ ເຮັດຈັ່ງໃດ? ລາງເທື່ອມັນຟຸກຫັ້ນເດ ລະບົບອີ່ຕົນມັນດັນຂອງເຮົາໄປ ມັນເປັນໂຢ ແຕກແສນແຕກລ້ານຄືເພິ່ນຊະໂຢເນາະ. ເອົ້າ ສ່ຳນີ້ລະພີ່ນ້ອງເອີຍ ຢ່າເວົ້າຫຼາຍ ຢ່າໃຫ້ຫ່າງ.